ሰላም ሰላም ክቡራት ተኸታተልተይ ከመይ እኒአኹም? ኣነ ሰላሚ እግዚኣብሔር ይመስገን። ከመይ ሰላም ትብሉ? በዓል ትምሉ ተስፋ እየ እምበር ከስ ሎማዓልቲ ኣዝያ ማህሪትን መሳጢትን ዝኾነት ዛንታ ናባኹም ከብላየ ክሳብ መወዳእታ ሰናይ ጸንሒ። ዕብየት ብግንዛቤ ሓቂ ትብል ኣርእስታ ሓንቲ ንእሽቶ ዓዲ ብርሃነ ዝበሃል ንፉዕን ትጉህን ዝመስል ገባር ነበረ። ካብ ንእስነቱ ጀሚሩ ኣብ ግራቱ ለይትን መዓልትን ደኺመ ከይበለ ይሰርሕ ነበረ። ዓመታት እናተተኻኽአ ብዝኸደ ግዜ ፀጉሩ ሽበት ክሓልፎን ገፁ ድማ ብናይ ናብራ ሕሱም ወዙ እናሰኣነ ኸደ። ኮይኑ ግና ብርሃነ ኣነ ናይ ብዙሕ ዓመታት ተመክሮ ዘለኒ ገባር እየ ክብል ኩሉ ግዜ ይሓስብን ብገዛ ነብሱ ይንየትን ነበረ። እንተኾነ ግን ፍርያት ካብ ናይ ጎረባብቱ ክበዝሕ ይትረፍ ክመዓራረ እውን ኣይከኣለን። ንሱ እዚ ነገር ዕድለዩ ወይ ኩነታት ኣየር ኣይተስማዕምዐንን እናበለ የማርር ነበረ። ኣብ ጎረቤቱ ድማ ኣቦይ ገብሩ ዝበሃሉ ብዕድመ ካብ ብርሃነ ማይ ዝሰተዩ ግን ኣዝዮም ፃዕራምን ኣፍራይን ዝኾኑ ገባር ነበሩ። ኣቦይ ገብሩ ንኣሰራርሓ ግብርናኦም ብቐለሉ ይከታተልዎን የመሓይሹን፣ ሓደሽቲ ኣገባት ይፍትሹ፣ ንዓይነት መሬቶምን ንኩነታት ኣየርን ዝስማዕማዕ ዓይነት ዘርኢ ይመርፁ ነበሩ። ንብርሃነ ብዙሕ ግዜ ብርሃነ ወደይ እቲ ናይ ቀደም ንገብሮ ዝነበርና ኣግባብ ሕጂ ኣይሰርሕን እዩ ይብልዎ ነበሩ። መሬት ተለዊጡ ኩሉና ተለዊጥና ንሕና እውን ክንልወጥ ኣለና ክብሉ ይመክርዎ ነበሩ። ብርሃነ ግን ነቲ ምክሪ ሸለል ይብሎ ነበረ። ኣቦይ ገብሩ ኣነ እዚ ስራሕ እዚ ካብ ነዊሕ እየ ዝፈልጦ፣ ሓያል ዓመታት ኣለኒ ኣብዚ ስራሕ እዚ ካብ ዝነጥፍ ክብል ይምልሰሎም ነበረ። እቶም ዝሓለፉ ዓመታት ግን ብዘይካ ፃዕራን ድኻምን ካሊእ ዝወሰኽዎ ነገር ኣይነበረን። ሓደ ዓመት ከም ልምዲ ብርሃነ በቲ ዝለመዶ ኣግባብ ዘርኡ ዘርአ። ኣቦይ ገብሩ ግን መሬቶም ፈቲሾም ማይ ብግቡእ ዘፅግብሉ ኣግባብ ተጠቒሞም ሓዱሽ ዓይነት ዘርኢ ዘርኡ። እቲ ክረምቲ ብሰላም ሓለፈ። ግዜ ዓፂድ ምስ ኣኸለ ግራት ኣቦይ ገብሩ ብምህርቲ መሊኡ ክዕፀድ ከሎ ናይ ብርሃነ ግን ከም ወትሩ ውሕድ ፍረ ጥራይ ሃበ። ብርሃነ ልቡ ተሰብረ። ናይ ኣቦይ ገብሩ ከይዱ ኣቦይ ገብሩ ከመይ ጌርኩም ኢኹም ወትሩ ካባይ ትወፁ? ኣነ እኮ ካባኹም ንላዕሊ ዓመታት ኣብዚ ስራሕ ኣሕሊፈ እየ በሎም ብጓሂ። ኣቦይ ገብሩ ፈገግ ኢሎም ብርሃነ ወደይ ሰብ ብዓመታት ኣካይዳን ኣይኮነን ዝዓቢ፣ ሰብ ዝዓቢ ሓቂ ምስ ተረድኦ እዩ። ንስኻ ነቶም ዘሕለፍካዮም ዓመታት ጥራይኻ ትቆፅር ዘለኻ በልዎ። ኣነ ግን ኣብ ነፍሲ ወከፍ ዓመታት እንታይ ሓዱሽ ነገር ከም ዝተማርኩ፣ እንታይ ዓይነት ጌጋ ከም ዝሰራሕኩ፣ ከመይ ገይረ ንሓቂ ናይዚ መሬት ናይዚ ዘርእን ከም ዝተረዳእኹ እየ ዝሓስብ በልዎ። ዕብየት ካብ ልምዲ ጥራይ ዘይኮነስ ካብ ምርድእን ምስ ግዜ ምልዋጥን ምትዕስሳፍን እዩ ዝመፅእ በልዎ። ወሲኾም ማለት እዩ። ብርሃነ ንመጀመርያ ግዜ ቃላት ኣቦይ ገብሩ ናብ ልቡ ኣተዉ። እቶም ብዙሓት ዘሕለፎም ዓመታት ብዘይ ምርድእን ምልዋጥን ኮንቱ ምንባሮም ተገንዘበ። ካብታ መዓልቲ እትያ ጀሚሩ ካብ ኣቦይ ገብሩ ክመሃር፣ ሓደሽቲ ኣገባባት ክፍትሽ፣ ንሓቂ ናይ ነገራት ክርዳእ ጀመረ። ቀስ ብቀስ ድማ ፍርያት ክውስኽ ጀመረ። ሽዑ እዩ ብርሃነ ዕብየት ብሓቂ ኣብ ምንፃር ሓቅን ኣብ ምርድእን እምበር ኣብ ምሕላፍ ግዜ ጥራይ ከም ዘይኮነ ዝተረድኦ። ዕድሚኡ ወሲኹ ነበረ ግን እታ ናይ ሓቂ ዕብየቱ ሓቂ ምስ ተገንዘበ እያ ጀሚራ።
تبل ذات حفتي أزيا مساتيا كتفتوا مخانكم كا أي تراترن ملأخت خا أنا كم تردني عند حكوينو عبي سلاز خوانا حدا سوي فلت مالت هيخوني عدما سلاز وسخة كل نجاري ردو مالت هيخوني مغنياتو كأنه نبر حبرة السبل هذا زلون اشتولدان انتهي خدان كاو خنجمورن خلينا بتعيننا نريو قدفوا ما تخالي صحات خالي لوتيت كان تكنولوجي مسيزنيو انتهي بلع انتهي ستي كاو قاس بزح لوتات كنرد نخل مالتيو بخلأي كعا يا وقت هونيو مستي قنبت سنة مخانو دك اجتار وكعا دك جبار مخانا حشاس زرع عمي زر زبلا بحلا ولدنا ما تشمس ولا ما يكونوا يمسلون أو مسلو ثاني حمنات زمسلقن أبو بوتون أبو درجان يخون مالتينا إذا بهلا زيك عبد طعم يزتقوم ولا بعليون حشاسيا زرع عمي زر حزيزهم سواء بقى نعدمو أو منبر نتي زفري وزلو اتمريت عينة زرير اليوم انت عينة لو تير اليوم من دون تيقورولن بخمو يا تصحف تصحفانيا يو كبغى تاخم غير كاترو مدخل خاغي حدا سبس العرمه زوسخه هذي كاب كل محوت حد عبي تكون مسي فلط الله تنيشنا فلطه يعبين انديلو سوق كولي ولن كاب غاتاتو يقداس كردو يو كردو يزلون بر عبي سلازخونه زبلنا غبري أبوي سلازخونه زبلنا غبري نعمل كازي خونه أبو خازي فلطون كتردو ديتا خوميو كنردن ندتاتناون قديتانا سلازي عبيت يوميلنا نجارات نبزخف نخدا ويكعن كنتات سخم نافلتهم سوق يتولو حقي من قد حقي خيدو أبن اشتننا عبين حقي سلاز عبيت أي متى سلاز ناسخ أي فرق مالتيو كاوها كل مثل هذا زرب هذا بشكلكم بر عبيلهم لبيهاو ناسيلهم لبيكلوز بهالون عنه سلازي بغت هاتتركم خازي أيام مالتنا لو ما عالتي زنبرنا تحشتوا نزي مسل كينو حكم بخالي فيديوز كان رخا باي باي